बस पूरा गोटा को गोटे किलिब अब हैं तोर कौन हला चप्पल दबी गला बहुत बढ़िया मो गोड़ दबिनी मो चप्पल दबिनी नमस्कार ओडिशा मु चंदन मोर यूट्यूब चैनल को आपण मन स्वागत करुच्ची आशा कर भले थे चलते लेट नक आरंभ करवा आज रोका सका सका उठला बेलू गाँव में शुआ गलार पूरा डाक शुणिली जाऊँगी ठार किसी शुआ रखा आसवा शुआ रखी सारिकी जा गोटे जगह ओ पर आसतु शुआ बेपारी ये 500 लगा बिका होगा तो 460 दिया होगी फिक्स रेट पूरा ओरिजिनल खाऊंगा सब किलो गया देख केड़े केड़े खोल के देखूँ सी कौन बस पूरा गोटा को गोटे किलिब अब खाइबो ठीक गोटा रखी देबो नियादी 2 मास जी खाली एडी जेडी पीस करके डबार पुरे थो दो रहइलो उठिला एडा हां ए सब सुकुआ पूरा वेराइटी सुकुआ सकाळ सकाळ पूरा सुकुआ बेपार पूरा धुआंधार कोन नबो जहा पाए जो सुकुआ जाय सब सुकुआ थोय अवेलेबल ये जल्ला नहीं ये तो हम खाइले देला देह करो देसी सुकुआ पिता सुकुआ मिलिबो देसी करांडी सब मिलियो आगुआ कहिया को पड़ियो बोते ए सुगा रखनी माने ना सब प्रकार उठाई दिया आपको धर दे ये लुणी के देसी छोटो बड़ा ये 30 टका 250 से 60 टका 250 ये 40 टका 250 এই গোটা কোন শিখলো না जला हो या धुरु दे दियो 250 दे दे था रखिदेवा शुआ शुआ बेपार पूरा रखिदेली एटा घर रखिदे अरे आदर मिसेगी ना सी था से था ये गोटा बिले खाइब ये 2 जन आम खाइबू केते ये तमर हला 20 ये 20 40 ये 40 80 धर बटम तांका साइरे के आसना दिन तरा सेगिन सकाल सकाल शुआ सेपटे बुली जीव ना सेपटे जाकि सेपटे पलि जाओ से रखिए रखिए ना शुणी थे सका रखी शुआ शुआ आसीगला शुआटा थोदेवा जा ऊपर कौन फूल तो आज चली चला चला आम जाऊँ टे से बारी हाँ आम चलू ऊपर तो वो अच्छी ना देखा पड़ो फास्ट सेपटे आम आसा कथा तो सेपटे पानी फाणी हो जाए तो आम एपटे पूरा बुली बुली जावा पड़ो तो आम पलि आलु ओ बारी रास्ता को भाया यहाँ हूँ गछ रास्ता पूरा खराब माने गाई फाई बांधिकी पूरा देखे
ପାଖରେ ଅଛୁ ଏଇବା ପୁରା ପାଖରେ ପାଇଗଲୁ ପୁରା ଆଉ ଗୋଟେ ପାଖରେ ପାଇଗଲୁ ଏଇ ପୁରା ପାଖରେ ପାରୁଛି ଯାହା କାଟିଂଟା ଆଣିଥିଲା ବୋଲି ଟଙ୍କା କାମରେ ଦଉଛି ତୁ କାଟୁଛୁ ନା ଡାଳ କାଟୁଛୁ ଏ ପୁରା ଦବିଗଲା ରେ କାଦୁଅରେ ଚପଲ ଛିଣ୍ଡିଯିବ ଚପଲ ଛିଣ୍ଡିଯିବ ଛିଣ୍ଡିଯିବ ହାତ ପୁରେଇକି ତାକୁ କାଢ ତା ଭିତରୁ ମତେ କହୁଥିଲୁ ନା ଗୋଡ ଯେତେ ଦବିଲେ ଚଳିବ ତୋର କଣ ହେଲା ତୋର କଣ ହେଲା ଚପଲ ଦବିଗଲା ବହୁତ ବଢିଆ ମୋ ଗୋଡ ଦବିନି ମୋ ଚପଲ ଦବିଗଲା ଆଉ କୋଉଠି ଆଉ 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 କାହିଁ ଆଉ କାଦୁଅ ତ ହେଇଛୁ ଏକାଥରେ ପଶିବୁ ପାଖରେ ତ ଯେତିକି ସବୁ ହେଇଥିଲା ସବୁ ପାରିଦେଲୁ 2-3ଟା ଖଣ୍ଡେ ପାଖରେ ହେଇଥିଲା ପାରିଦେଲୁ ଆଉ ସବୁ ଯାକ ଉପରେ ଆଉ ପାଖ ଆଖରେ କିଛି ନାହିଁ ତ ଉପରକୁ ଚଢିବାକୁ ପଡିବ ଚଢିବା ଉପରକୁ ଗାଡି ରହିଗଲା ତଳେ ଗାଡି ଦେ ଚଢା ଅଭ୍ୟାସ ନାହିଁ ମୋ ମୁଣ୍ଡରେ ପଡିବ ଆଉ ପଡିବନି ବ୍ୟସ୍ତ ହବନି ଆରାମସେ ରହ ମୁସ୍କିଲ ମାଙ୍କଡ କଣ କରିବା ଦରକାର ହେଲେ ମାଙ୍କଡ ଭଳିଆ ବି ଚଢିବାକୁ ପଡିବ ଏଇଠି ଦୁଇଟା ଅଛି ମୁଣ୍ଡ ସିଧା ହିଁ ଅଛି ରେ ପାରିନି ରହ କାଦୁଅରେ ପୁରା ପୋତି ଦେଇଥିଲୁ ଲଗିକି ଯେ ତା କାଦୁଅ ହେଇଯାଇଛି ତା ମୂଳ ସେଇଟା ମୋ ଗୋଡ କତିରେ ଆସିକି ପୁରା ପଇଲା ସେ ପଡ଼ିକି ଛାଟି ହେଲା ମୁଁ କଣଟା କରିବି ମୁଁ ତ ତୋର ମୋ ମୁଣ୍ଡରେ ଯଦି ପଡ଼ିଥାନ୍ତା ହଁ ରହ ନଗିରେ ପଡି ପକା କାରନାମାରେ ନଦୀ ପୁରା ସାଇଜରେ ରହିଗଲା ତ ତଳେ ବସ୍ ସେତିକି ପାରିବା ଆଉ ପାରିବା କେତେଟା 3ଟା ହେଲା 4ଟା ନା ଆଁ 4ଟା ନା ହଁ ଏଇଟା ଖଣ୍ଡିଆ ହେଇଯାଇଛି କିରେ ଚଳିବ ଖଣ୍ଡିଆ ହେଇଯାଇଛି ଚଳିବ ଓହ୍ଲେଇବି କେମିତି ମୁଁ ଚଢି ତ ପାରିବିନି ଓହ୍ଲେଇବା ବି ଦରକାର ନା ଗଛରେ ଚଢିବା କି କଷ୍ଟ ବୋପାଲୋ ଚାଲ ଏବେ ଆମେ ଏତିକି ପାରିଦେଲୁ ଏତିକି ପାରିଦେଲୁ ଧରିକି ଚାଲିଲୁ ଘରକୁ ଚାଲ ଏଇଟା ଦ କାଦୁଅରେ ଫସିଗଲୁ ଆମେ
ଲାଷ୍ଟକୁ ଦେଖିବା ତ କେତେ କଣ୍ଟା କଣ୍ଟାରେ ବି ଚପଲ ଓହ୍ଲେଇକି ଯିବାକୁ ପଡୁଛି। ଓ ଫୁଟିଗଲା ରେ ଗୋଟେ ଫୁଟିଗଲା ଗୋଟେ କଣ୍ଟା। ଦେଖିକି କଣ୍ଟା ଅଛି ଦେଖିକି ଆ ପୁରା ଟୋଟାଲି ଫୁଲ କଣ୍ଟା। ଜଣା ହଉ ନହେଲେ ଚପଲ ଓହ୍ଲେଇକି ଆସିବୁ ନା। ମୁଁ ଚପଲ ପିନ୍ଧିଛି। ଏଇଟା ଗୋଟେ ମାଛଟା ଗଲା ଏ ପାଣିରେ। ଓ ଆମେ ଟୋଟାଲି କାଦୁଅ ହେଇଯାଇଥିଲୁ। ତ କାଦୁଅ ହେଇଯାଇଥିଲୁ ବୋଲି ପାଣି ଭିତରେ ପଶିକି ପଳଉଛୁ। କାହିଁ ଆଉ ବୁଲି ବୁଲି ଯିବୁ, ପାଣି ଭିତରେ ପଶିକି ପଳେଇବୁ ଆଉ। ସେ ପାଣି ପୁରା ଥଣ୍ଡା। ଆମେ ସେଇପଟରେ ଯାଇଥିଲୁ ତ ଏପଟରେ ପାଣି ଥିଲା ବୋଲି ସେପଟେ ଯାଇଥିଲୁ। ତ କାଦୁଅ ମତ ହେଇଯାଇଥିଲୁ, ସେଥିପାଇଁ ପାଣି ଭିତରେ ପଶିକି ପଳେଇ ଆଇଲୁ। ଛୋଟିଆ ବାଟ କାହିଁ ଆଉ ବୁଲି ବୁଲିକି ଆସିବୁ, ପଛରେ ପଶି ଆଇଲୁ। ତୋ ପିଠିରେ ପତର ନାଗିଛି। ଚପଲ ଧୋଉଛି, କାଦୁଅ ମାଦୁଅ ହେଇଯାଇଥିଲା। ଚପଲରୁ କାଦୁଅ ଛଡା ହଉଛି। ଏଠି ବିଲେଇ କେମିତି ଅନେଇଛି। ବିଲେଇ ଛକିଛି ମାଛ ଧରିବ ବୋଲି ପୋଖରୀରୁ। ଅନେଇଛି ଏଇ ଗଛ ପଛ ଗୋଟେ ଲୁଚିକି। ଚାଲ ହେଇଗଲା ଉଠିଲେ। ହଁ ମୁଁ ଏବେ ବାହାରିଲି ଚୁଟି ଦାଢ଼ି କାଟିବା ପାଇଁ। ଚୁଟି ଗୁଡ଼ା ପୁରା ବଢ଼ିଗଲାଣି, ଦାଢ଼ି ଫାଢ଼ି ପୁରା ବଢ଼ିଗଲାଣି। କାଟି କୁଟି ଦେବା, ଟିକେ ଚିକଣ ଚାକଣ ହେଇଯିବା। ତାପରେ ଆସିଲେ ଦେଖା ହବ। Video. लेबू मैं आज नमन मने खाइ दो साबुनी देखो तो 100 रुपया को हाथ दो भाई हमर जीवनटा बाळ हां जीवनटा बाळ माने साबुनी 100 रुपया साबुन ଏବେ ତ ମୁଁ ଚୁଟି ଫୁଟି କାଟିକି ପଳେଇ ଆସିଲି। ଦେଖିପାରୁଥିବେ ପୁରା ଚିକଣ। ଆଉ କମେଣ୍ଟରେ ଜଣାନ୍ତୁ ଆଗରୁ ଭଲ ଲାଗୁଥିଲା ନା ଏବେ ଚୁଟି ଫୁଟି କାଟିଲା ପରେ ଭଲ ଲାଗୁଛି, ସେଇଟା ଟିକେ କମେଣ୍ଟ ବକ୍ସରେ ଜଣେଇବେ। ଆମେ ସକାଳେ ଯେଉଁ ପାରିକି ଆଣିଥିଲୁ ଦେଖିପାରୁଥିବେ ଏଇଟା କଟାକଟି ଚାଲିଛି। ଏବେ ହେଇ ଭୋଗଟା ଚାଲିଛି, ଖଟା ହେବ। ଖଟା ସରିଲା, ଆଜି ସୋମବାର ବି ଅଛି। ଓ ଖଟା ଆକ୍ଚୁଆଲି ଓ କାଟିବାଟା ବହୁତ
कष्ट कहीं टिके एपट सेपट हेल्ले हाथ कटिଯିବ देखिकी तो ଏବେ କଟା ସରିଯାଇଛି ତ ଗୋଟେ ଗୋଟେ ପିସ୍ ବାହାରିଲା ଟୋଟାଲି 5 ପିସ୍ ବାହାରିବ ଓରୁ ଏଗୁଡ଼ା ତାର ମଝିଟା ପୁରା ଦେଖାଯାଉଛି କେଉଁ ଭଳିଆ ତାପରେ ଏମିତି କଟା ହେବ ତାପରେ ଆକୁ ପୁରା ଛୋଟ ଛୋଟ ପିସ୍ ବନା ହେବ ତାପରେ ସିଝିବା ପାଇଁ ବସା ହେବ ଚୁଲିରେ ତାପରେ ଖଟା ପାଇଁ ରେଡ଼ି ହେଇଯିବ। ସିଝା ହବ ଫେର ବଖରା वो खटा आम रेडी देखिए खटा पूरा बढ़िया देखा जाଉଛି बढ़िया देखिए पूरा सुंदर देखा जाଉଛି। तो फ्रेंड्स यही थिला आजिर ब्लॉग आम सकाळु जो ओ पारिलु आणिक खटा फटा पूरा हो पूरा रेडी जाइली चुटपुटी काटी एपर्तंत गाधो पाध होनी जाऊँगी गाधे पाधे आसबि रोषेई सरीगला खियापिया करदे टे रेस्ट नहीं जी तापर 4टा बेलू उठी टे बुलाबुली करवा गाँव में आज ब्लॉग ये शेष करवीडियोटी शेष पर्यटन देखि धन्यवाद। तो वीडियो रे आम चैनल नुआ थिले चैनल को प्लीज सब्सक्राइब करदे आ वीडियोटी को लाइक करदे आपण मान सपोर्ट निहाती दरकार तो आप सपोर्ट कले आम आग को जीवु देन देखा पर वीडियो रे बाय।